เลยชื่อลงมานี่งวยลาพิสุฮาโลจามาเลยนีลาเวมิเลยชื่อลงมานี่งวยลาพิสุลูกเสียเนี่ยแต่งงานนาจิมูรีเนี่ยตีนีมาปะทีลุงยูเชนีมาเราลูกทวดากะกางซงมาทุบไปแม่จ้องจ้องจ้องยงมุทนายเนี่ยนิทารีชินิตจาบารีประชาตุรีเปียวสกากูน้ำยาวมาเนี่ยเต็งอาเต็งเลชิลโกอลอมินไซเปียลาบิโซเลในชายตัวเซเซียมูริโอคันซานียาบาบีที่เชิงมาดชาตุรีกาเต็งเซเซียมูริโอน่าเล่ไปไหนแม่มหกบาอัตุตะเพียงเต็งอาลาซามยาจียานีเดตุโซเลปูซูบาเลเมตุรุกะเทลาวยานีดาดิโลเซเซียมูริโอชิมาปอซาติเพียงเปียวจ้าบาเลเมดิโลเปียวเรคาไอสการีอปอบามาคันซาบาเนเล่นลูชูไลบากูว่ายิงพุ่งไล่ลูกตะเพิดด่ากันที่ลุงยูเปลี่ยนเบี้ยวลาบิสุยิงเจอตัวช่างทั่วตัวไล่บาพาลูสุรอตุรุเบี้ยวสกัดริกาเดินเดือดเท้ากูมือพิลูบากูเดือดกางส่งพิมพ์กิสากาพาเลสุราเซนซาบาที่ลูเซนซาเลขาชาดูเบี้ยวเรสกาบอมาชิคันบีเซนซาลาเทมิมิเย่เอเยลูกเขยด้วยจงนี้เลชิคันซานี่อะไรกิสายาด้วยนาคมาพิปอลาลายเนชินีเรบอมูดีบีเซนซาบาส่งพิเชชาบาทางกากูเย่บัวบาชาดูเย่บัวมหูดาจาวกูกูกูไรยูเชียบามะอะลุงมุทอดีเบคณะอัสเสดเผ็ดจีบาอะลุงมาไซฟิซิมูรีไซญิเสียรีชินิเมโซลินจ้ำมายีกูที่ไก่สีไหนมาเรดีโลนีทามาทั่วซาตินามะลุกขึ้นอะลุงเนปะตัดมูกูตัดไหนเนเมียช่อชะทาบาอะเฉิงบูซินจินมะลุกไปไหนนาโหญินตัดอองติอยู่จินဖြစ်ပါเรลีจิงงานลุกบาโยคะจิมากูกูเปียวชินซีเมอะลุงลุยดิลุกบาอะลุงเฉิงพีดาเนตินไซวนซาดอตะซงเตียกูลุกไก่ไหนจิงกะตินเยอะลุงเฉิงมาบาเปียวชินมูยาชิสีบาเนเนนเมยทาชิบาอโลมาเซฟิติมุญญาณีบิโซนี่ไอ้อโลขวินอ่ะตื่นตัวอํานกันดอเนี่ยไม่หุดาจอกဖြစ်ပါလိမ့်မယ်ตื่นမနစ်တက်တော့အရာတွေဖြစ်တဲ့ရဲ့အလုခွင့်ကတင့်ကိုသွန်းချနေတဲ့လုခန်းစားမိလာမယ်တခြားလူတွေအတွက်အစဉ်ပြေကောင်းပြေနိုင်မိမယ်တင့်အတွက်စိတ်ညစ်ညူစရာနေရာဖြစ်နေမယ်တင်ခန်းစားနေရာတော့နာကျင်မှုကိုတက်တာစေပြီးအကောင်းဆုံးဖြစ်စေမယ်နီလန်ကတော့နန္ဒမိထရှိခြင်းမှာတက်နိုင်တယ်လို့တင့်ခန်းစားချက်ကိုလူတိုင်းကမပြောပါနဲ့လက်ရှိအလုကိုသုံးသက်ပါအလုံးမမထွက်ခင်ဘာကြောင့်အလုံးမစိတ်ဖြစ်စုံများနေတာလဲစဉ်းစားပါဒီလုံးနဲ့ပတ်သက်ပြီးတင်းရဲ့လုပ်ငန်းအတွေ့အကြုံတင်မုန်းသီးတဲ့အရာတွေကိုစဉ်းစားပါဒီမုန်းသီးတဲ့အရာကိုဘယ်လိုကူစားတင်တယ်လဲဆိုတာပါစဉ်းစားပါဒီလိုမျိုးလုပ်ပေးခြင်းကအရေးကြီးပါတယ်ဘာလို့လဲဆိုတော့နောက်လုံးမှလည်းဒီလိုအခြေအနေတွေဖြစ်လာနိုင်တာကြောင့်ပါဒါကြောင့်တည်တည်ချာချာပြန်သုံးသပ်တင်ပါတယ်တင်းရဲ့အနာဂတ်နဲ့ရည်ရှိကိုစဉ်းစားပါတဲ့အလုတ်လုတ်ချင်တော့ပတ်ဝန်းကျင်အလုတ်ကိုင်နဲ့တင်းဘွားကိုဟန်ချက်ညီနိုင်မဲ့အလုတ်ကိုင်ဆိုတာဘာဖြစ်လိမ့်မလဲဆိုတာကိုစဉ်းစားပါတင်လို့ရှိနေတော့အလုတ်ကိုစိတ်ကူးပုံဖော်ကြည့်ပါလက်ရှိအလုတ်ကိုမုန်းနေပြီဆိုတာနဲ့တင်နှစ်သက်တော့အလုတ်တနည်းဆိုတော့တင်လို့ရှိတော့အလုတ်ကဘလို့အလုံမျိုးဖြစ်မလဲဆိုတာဘလို့အလုံမျိုးဖြစ်မလဲဆိုတာကိုပုံဖော်ကြည့်စီချင်ပါတယ်ဒီလိုစဉ်းစားပုံဖော်ထားမှတာလက်ရှိအလုတ်ကထွက်တဲ့အခါဘလို့မျိုးရှိဆက်လုံးရမယ်ဆိုတာကိုပိုသိရှိစေမှာပါဒါကြောင့်ခဏလေးအချိန်ပေးပြီးစဉ်းစားကြည့်ပါတင်နှစ်သက်တော့အလုတ်မှာဘလို့မျိုးအလုတ်လုံနေလဲတင်ကဘလို့ပုံစံမျိုးလဲလိုဝစ်စားထားလဲမနဲ့ခင်းမှာပါလုံလဲနီးလေကင်းတဲ့ညနေတွေမှာရောဘာရီမြဲလုံနေတယ်လဲဘသူနဲ့တွဲဖက်ပြီးလုံနေတာလဲစသည်ဖြင့်ကြိုတင်စဉ်းစားပုံဖော်ထားတင်ပါတယ်ထွက်စာတင်မှာဝင်ငွေမရှိတော့မှအောင်မစိုးရင်ပဲထွက်စာတင်ဖို့ဆုံးဖြတ်လိုက်ပါလက်ရှိလုပ်ကိုမုန်းတိပြီဆိုပါကထွက်လိုက်ခြင်းအကောင်းဆုံးမှာမက်လောက်တော့လာစားကြောင့်လက်ရှိလုပ်ကိုဆက်လုံမည်လို့မဆုံးဖြတ်လိုက်ပါနဲ့ငွေကြီးကတင်လို့ရှိတော့ရတိုက်တာကစားတာအစရှိတာတွေကိုဝယ်ယူလို့ရပေမဲ့ပျော်ရွှင်မှုကိုတော့ဝယ်လို့မရရှိနိုင်ပါ။သင်ကတင်းလာနေတိုင်းကိုယုံသွားဖို့ထိတ်လန့်နေပြီဆိုရင်အလုတ်ကချက်ချင်းထွက်နိုင်အောင်ကြိုးစားတင်ပါတယ်။အစီအစဉ်ဆွဲပါ။ထွက်စားတင်လိုက်ပြီးလင်ပြီးချင်းတင်လုံးရမယ့်အရာအစ်အနာကတဲ့အစီအစဉ်ဆွဲခြင်းမှာတင်လုံးထွက်လိုက်တာနဲ့နောက်လို့ရှောက်ဖို့တွေဆောင်ရွက်စာတမ်းပြင်တာတွေကိုပိုင်စီးပွားရေးလုပ်မယ်ဆိုလဲဘလို့တွေလုပ်မလဲစသည်ဖြင့်ပြင်ဆင်တာမျိုးတွေလုပ်ပေးသင့်ပါတယ်ဒီလိုအစီအစဉ်ဆွဲတဲ့အခါမှာလဲအချိန်ပိုင်းခြားလေးတွေနဲ့တရားရေးဆွဲဖို့လိုအပ်ပါတယ်နာမည်ကောင်းတဲ့ထွက်ခွာပါနောက်ပြန်မလဲပဲရေးရေးကြီးအလုတ်ထွက်လိုက်ပါသူတို့ကတင့်ကိုမလိုအပ်လို့အလုတ်ထွက်ရတဲ့တိုင်ကောင်းမွန်တော့ထွက်ခွာခြင်းမျိုးနဲ့ထွက်ပါတင်ကကြာရှုံးသူမဟုတ်ပါတင့်တွေဖြစ်တော့အလုတ်တကူကိုရှာပွေပါရဲရဲရင်ဆိုင်မှာအများစုကအကြောင်းကောင်းကောင်းတက်မယ်ဘွယ်ကောင်းကောင်းရမယ်ပြီးရင်အလုတ်ကောင်းကောင်းရမယ်စသည်ဖြင့်တမယူးကြတွေ့တတ်ကြပါတယ်ဒီလိုမျိုးမဖြစ်လာတော့အခါစိတ်ထဲကြလာပါလိမ့်မယ်ဒီခံစားချက်တွေကိုတိုက်ထုတ်ပါဒါကတင့်ကိုဆုံးခန်းနိုင်စေခြင်းမဟုတ်ပါပိုကောင်းသောအရာကိုပိုင်ဆိုင်
ในในบุแล้วพูดไปเช่นมาอารมณ์ได้งานรู้ได้ด้วยหมู่บ้านถ้าจะและชีลูกส่งช่วยอารมณ์เลยสิ่งที่มันจะบ้านเนี่ยเดินด้วยกางส่งลูกชาวบ้านเดินด้วยนี่แต่ตอนลูกชิบาสีปอเพราะว่าการดูที่ตัวจะดิ่งหัวมือเบี้ยวชิมชีสีเด็กลูกเชียงมีอะไรไม่ปีละกางส่งมาเดินเนี่ยท้ายเดินด้วยลูกที่เด็กกูอยู่เชียงชาวบ้านไปและชีลูกมันนี่แต่บ้านก็ถ้าบ้านเจ้าอย่างกูกูและที่ลูกส่งจีไลป้าเอจีด่าก็อายาอารมณ์เถิดเด็กคนเด็กชิบูบ้านเดินนี่ก็ยีดอติยาพิจิตรมันก็ยีดอลูกที่กูชาวบ้านแต่แต่มาแต่ข้าจะไปเสียตัวเงยหนุ่มผิวมือยาวกูเต็มมือที่ตัวลูกเขามาเกาส่งเต็มมาพาราเปียสุธาเจมส์ไปเลย